राधाकृष्ण को भेट और गोपी बालकों संगे क्रीड़ा समस्त गृह भंजिले बनमाली अंधपुत्र गृहे जाई पछरे से मिली ताहा घरे करी अछि धूली भात तृण आपणे भुंजी बसिले प्रभु नारायण उठी आसी 12 बेला पयर बाजिला तेणु करी ताहार से गृह भांगी गला देखिन से अंधपुत्र रागे तम तम मघरे किंपा भांगिलु कह नारायण गोविंद बोलोई भाई पयर भाजिला अंधपुत्र बोइले तोर एड़े गर्व हेला गौड़ कूଳରେ जन्मी एड़े तो गारिमा तू ही बोली क्यों लोक भांगिलु मसीमा श्रीकृष्ण बोइले बाबू तू ही अंधपुत्र केउ कथारु भाई रे ते कोप मात्र बाली घर छार सिना तोली देई पारे आरे अंध पुओ तुई रागु न बिचारे अंधपुत्र बेलु बेल तुहाई उठिला श्रीकृष्ण अंग जाई चापुड़े मारिला पुए बोइले तुही रे अंध पुओ छार नंद पुओ को चापुड़े माइलु छातीर स्थिर होई रही से प्रभु दामोदर किछि न बोलंती ताकु होई दया परम अंधर पुत्र पुणी ही सही न पारिला मुठाए धूली नेण ताहाकु माइला पुए बोइले तुही रे छार अंध पुत्र अन्याय रे तांको प्रति करुअछु कोप समस्त पुओ बोइले बेढ़ीन धरिबा अंध गोपाल पुओ को धरी दंड देवा एहा बोली न समस्ते धरिबा को गले कृष्णनाथ को जाइने तांको गालिले ए बेलक तार संगे द्वंद्व न करिबा तार पिता निकटरे सकल कहिबा कही कथा कहिबारु सेहु पळाइला तार पिता पाखर से तुरीते मिलिला धाई जाई पुओ जानते भोपिता कहई अकाई धकाई तुही आसु किस पाई अंधपुत्र बोइला मु जमुना कूरे खेलु खेल थिली जाई पुओंक संगरे तुही सिना नंद पुओ मिलिलु पासर मोर बाली घर गोटे भांगिला पादर पुणी गाली देला मते भलो मंद कही रागरे मुही ताहाकु पकाइली बाली भोपिता कहिबो तोते नंदर नंदन एहा शुणी अंध गोप बोलई वचन ताहाकु डाकिना अंध रखई कतीर एड़े कोप कलु किंपा श्रीहरि उपर बाली घर छार को तू एड़े द्वंद कलु नंदर पुओ सांगरे कलिजी आइलु सामान्य लोक प्राय मणिलु ताहांकु तार जन्म ठारू आंबे पाइलु सुखकु एहा बोली गोप पुत्रे गाली नजे देले गाली शुणी तार पुओ बहु चिंता कला भोपिता मु एबे लुचि रही काई अंध बोइला पछरे तुही था रही पुत्र बोले चराचर दिशई ता नेत्र तुही के मन्ते सेठारे लुचाइबु मते जनक बोइला पुत्र थाओ तुनी होई कन्हाई ओइले ताकू प्रबोधिबी मुहि एहा बोली पिता पुत्र रहीन अछंती पुओ मानकु घेनिन आइले श्रीपति लाजे जर जर होई थांती पितबास अंधर मंदिरे जाई होइले प्रवेश जेउ धूली मारी छंती नंदर पुत्र को बड़ शोभा पाऊ अछि कालिया देहकु से जाई प्रवेश अंध गोपर पासरे अंध तुही काहू आसी रहिलु गोपरे
ଏଡେ ଦୁଷ୍ଟ ପୁଅ ତୋର ଖେଳୁଥିଲା ସଙ୍ଗେ, ବାଲି ଘର ଭାଙ୍ଗିଲାରୁ ଗାଳି ଦେଲା ବେଗେ, କ୍ରୋଧ ଘରେ ମତେ ସେ ମାରିଲା ଚାପୁଡା, 5 ଆଙ୍ଗୁଳି ବସିଛି ମୋହର ଦେହରେ, ଆଞ୍ଜୁଳାଏ ଧୂଳି ଫିଙ୍ଗି ଦେଲା ମୋ ଦେହର, ଏଡେ ଦୃଷ୍ଟ ପଣ କଲା ତାହାର କୁମର, ମୁଁ ତାର ପ୍ରତି କିଛି ନକଲଇ କୋପ, ଅନ୍ୟ ହୋଇଥିଲେ ତାର ସାରିଥାନ୍ତା ତର୍ପ, ଶୁଣି ଅନ୍ଧ ବୋଇଲେ ମୁଁ ଦରିଦ୍ରଟି ଜାଣ, ମୋହର ଛାର ପୁତ୍ର କି ମାରିବାକୁ କ୍ଷମ, ଗୋବିନ୍ଦ ବୋଇଲେ ଯେତେ ଗାଳି ଅବା ଦେଲା, ସହ୍ୟ କରି ନ ପାରିଣ ଚାପୋଡେ ମାଇଲା, ଅନ୍ଧ ହି ବୋଇଲା ଆହା କି କରିବ ସତ, ସତ୍ୟ କି ମୋହର ପୁତ୍ର ମାରିଲା ଅଚ୍ୟୁତ, ପୁତ୍ର ବୋଇଲେ ଅନ୍ଧ ହୋ ତ ପୁତ୍ର ମାଇଲା, ଯେତେକ କହିଲେ ସବୁ ସେହୁ ନାସ୍ତି କଲା, କ୍ରୁଦ୍ଧ ଘରେ ଶ୍ରୀପତି ବୋଇଲେ ବଚନ, ମୋ ହୃଦୟରେ ଦାଗ ଦେଖ ହୋ ନୟନ, କୋପ କରି ନ ବଚନ ବୋଲୁ ଚକ୍ରଧର, ସତେ ଜନ୍ମ ଅନ୍ଧ ତାର ହୋଇଲା କଦୂର, ନୟନେ ଦେଖିଲା ସେହୁ ଶଙ୍ଖ ଚକ୍ରଧର, ବୋଇଲା ସତେ ଜନ୍ମ ମୁଁ ହୋଇଲୋଇ ପାରମ୍, ଶ୍ରୀକୃଷ୍ଣକୁ ଦେଖି ଅନ୍ଦ୍ରପୁତ କଥା କହି, ସ୍ୱର୍ଗର ଗନ୍ଧର୍ବ ମୁନି ସୁନା ସଟଇ, ଦେବତା ସଭାରେ ମୁଇଁ ନୃତ୍ୟ କରୁଥିଲି, ସେମାନଙ୍କର ମନକୁ ମୋହିତ ମୁଁ କଲି, ଉର୍ବଶୀ ଯେ ନୃତ୍ୟ କରୁଥିଲା ସେ ସଭା, ତାର ରୂପ ଦେଖି ମୁହିଁ ମଦନରେ ଭୋଳ, ମତି ଭ୍ରମ ଯୋଗେ ମୋର ହେଲା ତାଳ ଭଙ୍ଗ, ବାସବଦେବ ମୋ ପ୍ରତି ହୋଇଲେ ବିରାଗ, ବେନି ଚକ୍ଷୁ ଫୁଟି ଯାଉ ବୋଇଲେ ବାସବ, ଜନ୍ମିଲା ମୋହର ମନେ ବ୍ୟାକୁଳିତ ଭାବ, ବୋଇଲି ମୋ କତି ବାଟ କହ ସୁର ରାଣ, ଗୁରୁ ପତ୍ନୀ ଦେଖିଣ ଯେ ହେଲି ହତ ଜ୍ଞାନ, ସେ ବୋଇଲେ ସତେ ଜନ୍ମ ଅନ୍ଧ ହୋଇଥିବୁ, ଦ୍ୱାପରେ କୃଷ୍ଣକୁ ଦେଖି ଚକ୍ଷୁ ତୁ ପାଇବୁ, ସତେ ଜନ୍ମ ଅନ୍ତେ ମୁହିଁ ଦର୍ଶନ କଲି, ସକଳ ପାପ ମୋହର ଦେହୁବ ନ ଆଳି, ତତେ ଦେଖି ସର୍ବ କଷ୍ଟ ହେଲା ମୋର ପାର, ଉଦ୍ଧାର ବରିବା ହେଉ ମତେ ଦାମୋଦର, ଏହା ବୋଲି ପାଦ ପଦ୍ମ କଲା କ ପ୍ରଣାମ, ତୁହି ଦୟାନିଧି ସ୍ୱାମୀ ପୁରୁଷ ଉତ୍ତମ, ଅନ୍ଧପୁତ୍ର ଭାର୍ଯ୍ୟା ବେନି କଲା ପ୍ରଣିପାତ, ଶରଣ ମାଗୁଛୁ ଆମ୍ଭେ ରଖ ଅଚ୍ୟୁତ, ଦେଖିନ ପ୍ରସନ୍ନ ତାକୁ ହେଲା ନାରାୟଣ, ଭକ୍ତି ତୁହି କରୁଥୁବୁ ଜନମ ଜନମ, ବୋଇଲେ ନିଜ ସ୍ଥାନ ପାଇବୁ ସୁନାଶ, ଏମନ୍ତ ବୋଲିନ ଆଜ୍ଞା ଦେଲେ ପୀତ ବାସ, ଏହି ନଗରେ ତୁହି ଥାଅ ଚିର ହୋଇ, ଆୟୁଷ ସରିଲେ ଯିବୁ ଅମର ତୁହି, ଏହିପରି ବର ଦେବା ପୁତ୍ର ନ ଜାଣିଲେ, ମାୟାଧର ସେ ସ୍ଥାନରୁ ବେଗେ ଚଳିଗଲେ, ପୁତ୍ର ମାନେ ଚଳିଗଲେ ଯେ ଯାହାର ପୁର, ଶ୍ରୀନିବାସ ଗଲେ ତହୁଁ ଆପଣା ମନ୍ଦିର, ନନ୍ଦ ଯଶୋଦା ଦେଖିଣ ଆନନ୍ଦ ହୋଇଲେ, ଆତ୍ମାଧାରେ ତାଙ୍କ ପୁତ୍ରକୁ କୋଳ ସେ କରିଲେ, ଜନନୀ ଅମୃତ ନେଇ ତାହାଙ୍କୁ ଦିଅନ୍ତି, ଥୋକାଏ ଭୋଞ୍ଜିଣ କୃଷ୍ଣ ଥୁଥୁ ପକାବନ୍ତି, ନନ୍ଦ ବୋହିଲେ ଆଜ ଉଛୁର ହୋଇଲାଣି, ତେଣୁ କରି ପୁତ୍ର ତୋର ପିତ ଉଦ୍ଗାରିଲାଣି, ସୁଗନ୍ଧ ପଦାର୍ଥ ନେଇ ଶିରେ ଉଡ଼ିଲେ, ଅଗୁରୁ ଚନ୍ଦନ ଆଦି ଦେହରେ ଲେପିଲେ, ତହୁଁ ଶୀତଳ ହୋଇଲା ଶ୍ରୀକୃଷ୍ଣ ଚରଣ, ରତ୍ନ ପଲଙ୍କରେ ପଡ଼ିଥିଲେ ଚକ୍ରଧର, ନିଦ୍ରାରେ ଶୋଇନ ସେଉଁ ହେଲେ ଅଚେତନ,
ଗୋପରେ କ୍ରୀଡ଼ା କରୁଛି ନନ୍ଦର ନନ୍ଦନ। ଶୁଣ ଆହେ ପରୀକ୍ଷିତ ସୁକ ମୁନି ବୋଲେ, ହରି କଥା ଶୁଣିଲେ ତୁ ନିସ୍ତରିବୁ ଭଲେ। ସଙ୍କଟ କାଳ ସ୍ମରିଣ ଶ୍ରୀ ହରି, ହରି ନାମ ଧରିଲେ ଯେ ଭବୁ ହେବ ପାରି। ହରି ଆଶ୍ରୟ କରନ୍ତି ଯେତେ ଯେତେ ପ୍ରାଣୀ, ତାହାଙ୍କୁ ଦୟା କରନ୍ତି ପ୍ରଭୁ ଚକ୍ରପାଣି। ହରି ନାମରେ ବହୁତ ପାପ ଯାଏ ନାଶ, ଶ୍ରୀ ହରି ଚରଣେ ନମେ ନାରାୟଣ ଦାସ।